মা এই কি কারণে আসিয়াছ এই ভোলা মহেশ্বর পাশে? तुझे स्मरण होनी पिता बाबा विश्वास जन्म मोहर दिने जन्मिथिले ए पद्मवन मध्ये नाम मोर जरत्कारी ଜରତ୍କାରୀ ଓ ମନେ ହେଲା ସେଦିନର କଥା ଦେଖି ସ୍ୱର୍ଗୀୟ ମୋହିନୀ ଖସିଥିଲା ବିନ୍ଦୁ ତୁ ସେଇ ବାଳିକା? हाँ पिता मु सही कन्या किंतु मते बड़ा सुपुरा ନେବି ଯେ କିନ୍ତୁ किंतु कोन पिता ଏ ଝିଅ ଭାଇ ମୋର ସେଇ ପାର୍ବତୀକୁ आपण जेवे नजर सुकते प्राण विसर्जन करबी तमनी अपते ଆଇଜ ছি ଝିଅ ଆତ୍ମହତ୍ୟା ଯେ ମହାପାପ। ଆଚ୍ଛା ମା ତୁମ ପୁଷ୍ପରାଜି ମଧ୍ୟରେ ଶ୍ଵେତ ମାଛିଲି ବି ଲୁଚି ରହ ମୁଁ ତତେ ନେଇଯିବି ସେଇ କୈଳାସପୁରକୁ। एई मु सतमा चिरप किंतु पिता बड़ा सुपुरा ଚାଲ ଝିଅ। पिता